የፋጥን ወሓሪ፣ ወኣዳም ሴማ ኢዳሊ፣ ልብ የፋጥን ወሓሪ። ዓሜ ካሊ ኣና ግልየ ምካሪ እምበል ሞላድ ለጫሪ። ሓያት ድንያ ሕብር ትሓይስ ረጠት ሓዘዎ ርድዋ። ቲና ናይ ፈራ ኤረረይ ለሓፈተዎ ኣማ። እለ ኣፍካር ባሊ ጻንሕ ምነ ባሪ ሓቴሁ ይደሌኮ ዓሜ ካሊ ኣና ግልየ ምካሪ ኣና። ሞላድ ሓባል ዓንከቦት ይባልሑ እብ እዴ ሻሙነ ደሚርቱ ዲብ ኣስራር ልብ ልሰቴ ውሒዝ ሓቴ ገበዩ ምዶል ደራግ ልትዓዴ ሻሜ እምር ስለሉ ምን መርበዩ ይበዴ። ኣና ምን እገሜ ብድሆየ ወምን እገሜ ልቦየ ኣና ምን ማሐሬ ወምን እትሐሬ ዲባናየ ምራድ መቱ ልደገሬ ፍቱያም መሽረፈት ተከስዮም እቡያም ጋድም ይከፍዮም ኣከይ መቕርሕ ተልዮም። ከመ ናይ በዲር ተህይበን ወትከላን ጋባት የለያን። እለ በስ መለይ ኣማንካቱ። እድም ዘመን ኣምጸዮ ብሻማል ተሃደለ ይኮን ኣዳም። ህተላታ ኣማንኩምቱ። በስ ለሕፃን ዕንቱ ቀያሕ ገበት። ዕንቱ ቀያሕ ተግባእ ወጸላም ኣነ ይከሴኒ። ህዳዩ ሕፃዩ ምስል ግል ኢደዩ ትብለከ ኣለዩ። ኣበይ ኑራይ ልምጻእ በልከ ደም ድካኒ ኢሉ ኢደዩ በስ። ደሓንቱ ኣቦካ ኑራይ ዮም ይመጽእ ጋሻ ኣለግሉ። ጀማል ሕዊ እንተበጻሕኩ ኣባይ ኣጊድ ትለቕብልቱ። ከሽፉ ኣቡኪ ኢልኣምር። ጀማል ሄ ዮም ኣባይ በስ ምን ድካን ይዔራ። ኣና ማድ እተ ከምሰሌካ እብ ዓጀ እብ ክሱስ ህዳይ መሕለኪት ልውሉ ይቻል። ሚ ቤልክ ናድያ? ከለል ኣነስ ደዋኒት ወከለል ስጋ ሸንፈላ ቤለው ማዊ። ሰብ በዲር ከሙኔት ለእሙረይ ዐለው እባ ቤለዋ እንዲኢኮን፣ ከሙኔት ዲብ ስጋ ምትወጅባ። ሕክም ረቢ ረዳት፣ ኣነ በዓል ምሒነት ነገምዐኮ ወተ፣ በስ ላኪን እነ ጃብር ኢልሕሜና እንደ ቤት እንዲኢኮን። ልሕመ ወልሕመ፣ እቲ ውላድና መል ኣውዳና። ኣፎ እንታይ ዲብ ዐድ ኣቤ ሳልም ደጌስካ፣ ናድያ እሲትና ተባኢት ይብሎ። ከኣነ እዘ ዲብ ዐድ ሳልም መነገይስ እቡከ ግል ጀነንቱ። እንተ በስ እዘ ኩል ርእሱ መውቅፍካ ይትቀይር። ከረ ኣብዮ ኖራይ፣ ያሬት እላ ዓቅልየት ዳርሳም ሰብ ካሪ ትብላ ሌካ ወኣምሮ። ከረ ኣቡኩ ኖራይ፣ እምበር ሞላታት ቃራብ፣ ወህዳይ ቀስብ፣ ግራሁ ለመጽእ ፍንጌር ኣምራሙ ይህለው። ኣና ሃማላ ዋልዳታ ማዛት ገሜኮ። ህዳዮ ሕጻይ ሄኒ፣ ምስል ግሊ ደወ ኣማም ህለው ሰማዕና። ትልህያት እሊ፣ ህዳዮ ሕጻይ ሜት። እንቲመ ኢትገሜኪ፣ ከኖራይ ተአካን እሙ ተአካን አብ እንደ ገብአ፣ ኩሉ ሺእ ኖሱ ለአተምም ሀለ በሊኒ። ወለቼ ድራሰተ እትምምት ምን ገብእ፣ ወልዬ ጀማል እሲት ልትከለእ ኢኮን። ምን ኩሉ ለዐድ ህቱ ወጅብ። ላኪን እለ ህዳይ ወሕጻይ ምስል ልቡሉ ለህለው ላቱ፣ መቅረሕ ግሊደ ዲብነ ኢኮን ጀብር። ኩሉ ኩሉ ኢትስምዕዮም። ወለቼ ሳብሪን በዲር ቀደም ኖራይ ግድ አስርታነ። ላኪን ኖራይ ወአዳለ ጣልመውኒ። አዜ ለሕጻይ እንደ ኢንባርክ እግሎም፣ ዲብ ህዳይ ሐልፈው ትበይ ምን ኮርት እሊ። ቤለው ሌጠ ሳምዓመ ህሌነ፣ ኢትቀመደት ኢትጼኔ፣ ወአብ አምነ ሄኒ፣ ኬን ወእንሰር እት ልትነዋኔ፣ ለአማን እሽቡብና ታል። ህዳይ ወሕጻይ ቤለው ትቤ፣ ኖራይ ዮም ዓመት ገደር ጌለል ሀለ፣ ገደር። ለሑካ ለምስሉ እት ጌለል ሀለ ኢትብል። እቱ ወዲ መስኪን፣ እሊ ኪሎለ ቡን ወለ ሽከር እሉ ለህይበ ሀላ፣ እቡ ልትቀሸሽ ሀለ። ላኪን ይአመረ፣ ሽቁል ኖራይ፣ አስክ ትዳለ ቄትላይ አቡ ከታሌቱ፣ ወለህግያለ ቀበልተ፣ ቴልክዮምተ። በዲር፣ ቀደመ ሕጻይ ወለ ህዳይ ኢበጽሖ፣ ብለቱ ተዐልኩ። ሑከ ላኪን፣ ረቢ ዖነ ሶና በልሰዩ፣ እስክ እዘ ብህሉት ሀለ ኢመስለኒ። ጃብር ሑይ፣ በክት ሳብሪን ዲብ እዴካቱ፣ በስ ረቢ ልስዴካ። መግብ ሴድያይ ረቢቱ። ጀማል ወለ፣ አቡከ ጃብር እንደ ኬዴና ምን ጌሳመ፣ ሕነ ምን ህዳይና ኢንውዕል። እግል ህዳይ ዳለ። ሚ ትብሎ? ሕጻይ እንዴ ሰምዕ ህዳይ ከፎቱ። አዳም ሰልፍ ለሐጼ ወሐር ለሀዴ። ወህታይ ወለት መን ተ? እተ አምር ኢትሰአል፣ ወለት አቡከ አዳላ ተ በህልከ ዐልኮ። እለ ወለት ንኢሽታ ወደረሴት ተ ቤልኮኩም ማሚ። ንኢሽ ዲብ ሐድ ግባእ አቡከ፣ ወለት ለእንቸሬታ እሲት ታመት ድንግል ተ። መሐሬ ወለት ምንመ ትንእሽ ደሐን ብእሰ ተዐቤ። ለሃ እንተ ኢኮን ሕናመ ወህዴንሃ። ንኢሽ ብኢባጣ አቡከ። አይዋ፣ እብ ንኢሽ ኢተመስምስ፣ ንኢሽ አለባ። ወመድረሰት ህዬ፣ ኩሉ ምን መድረሰት እንደ ፈግረ ልትሀደ ሀለ። ወአደርስ ምን ትብል ህዬ፣ ከም መለከ አድርስ። አይዋ፣ አቡከ ስምዑ። ማሻአላ ወትባረካላ፣ ወለት እለ ትመስል እት ብዕድ እግል ትውደቅ አለባ። ወሐረ ለመወለድናመ አምር እንደ አመርኩ ተሃገጠ። ሕና አንስ ዶለ ኢትነሐዜ፣ ረዪም ኢንሼበ። እት አፍያትና ሕድ ነሀይብ ወሕድ ነትሃዴ። አቡካመ እሉ ምን አመራቱ ላ፣ እለ ወለት እለ እግልከ ለተምነ። እብ ዕቤ መርኬ፣ አነ አሕተርመኩም ወፈቴኩም፣ ላኪን እሊታት እግል ለከስስቱ። ሐሬ ህዬ ለትገብእ ኖሽ አምረ። አዳም ህዬ አሰልፍ ትፋቴ ወሐር ትላዴ። ወሐቆ ሐጼ ወሐቆ ሀዴ። አነ ላነ አምር። ኢትህረብ እንተ ሀደዳ አቡከ፣ ኢትህረብ። ሩቀት ምን ነፍዐት? ሩቀት ኬን በለ ምንከ። እምበለ መደረሲን ለሀይቡኪቱ ለህለው፣ ብዕድ ኖስካ ክትበት ቀሪ ህሌኪ? አይወ፣ ማሌማ ላይብረሪ ጋይሰት ዐልኩ። ተማም፣ ተማም። ላይብረሪ ሰኔቱ ብዙሕ ክትበት ክትርከቡ ዲብ ቀድሪ። ክሱሰን ናይ ፊዚክስ ወናይ ማትስ። ውይ፣ አነ ለማትስ ልቡለ ለአቤኮ። አፎ ትማ አቤክያ? እንዶ። ምነ መደርሲን ለተአብዩ መደርስ ሀለ? ናይ ማትስ ላ። በስ መህታታ። መደርስ አቤኪ ምን ገብእ ላዝም ትልሐሰ ዶማ እግል ትእበያ። እንዶ፣ ዶማ ገብእ። አዘ ደሐን እለ ፎርሙላ ትሕፈዝያ፣ ብዕድ ኩሉ እግል ልሰሀል እግልኪቱ። ኮይስ። ወአቡኪ ኖራይ ሄኒ ሐያ ቤሎ ማሻአላ። አይወ ሻቀሌና። አልሐምዱሊላህ፣ አዘ ላኪን ተማም እለ። ወጀማል ሄን ለዱካኑ ፈትሐዩ ክፉል እለ ልብሎ ዐለው። አይወ ማለ ፈትሐዩ። ኖሱ ምስኪናዩ ሕጻይ ወገለት ልብሎ ሹሹራም እሎ። ወለት መን ግላ ትሐጽቦ ወልሐዙ እሎ? ከንዶ አዋልድ ሐልቶታቱ ወገለት ለያምበል። ሐሬ ሄኒ አዋልድ ዐድነ ሑዳት ሚተን። አቡኪ ጃብር አዋልድ ቡ ሙሽ? አላ፣ አብየ ጃብር ለአዋልድ ሕሙማት ተን። አላ፣ መሳኪን፣ ረቢ ልሽፈየን። ከበስ ከላስ ሕጻይ ሕጻይ ልቡሉ ህለው? ህዳይ ምስል ዐድነ ቀሊል ቱ። ኖሪት ሕቼመ ትርእየ ህሌኪ፣ ህዳያ ወሕጻያ ምስል እንደ ወደው። ከህቱ ረደ መስለኪ? ህቱ ላቱ ለአበ እግሎም ዐለ። አብዩ ኖራይ ላኪን ህግየ ቤለያ ምን ገብእ ኢለቀብል ምነ። ከአዜ ሳብሪን ወለት አዳላን ሐዘሌና ምን ልብሎ ሞ ቤልክዮ? መድረሰቼ እንዴ አተምም ሞት ሐይሰኒ። አፎቱ ወላ ጂም አቤኪ? መድረሰቼ እንዴ አትመምኮ ወሸቅል እንዴ ጸበጥኮ ኩሉ ረእሰይ ኢተዴኒ። አቦኪ ኢልትአመኖ። እንቲመ እንዴ ኢትደሊ ሕጻይኪ ወህዳይኪ ምስል እግል ውደው ሰበት ቀድሮ ኢትትሀመሊ። ሐሬ ሄን እንቲ ምን ተሐት ዕምር ሰበት እንቲ፣ አቤኪ ምን ገብእ ቃኑን እግል ልስዴኪ ቀድር። ሹክረን ናድያ ሕቼ። አነ ክምሰልኪ ሰኒ ለገሜ ሐዋተት ብዬ ሐበት ኢገብእ። መሳኪን ከረ ኖሪት ሕቼ በል እንዲ ኢኮን። ወሚቲ ዮም ደሐን ህሌኪ? ጋበት ህሌኪ? ላ፣ ላ፣ ሐተ ጋበት ይህሌኮን፣ ሸር አለብዬኒ። እለን ቅርእ ቅርእ አቢለን ክታብ እግል አምጽእ እግልኪ ቱ ምን ጅወ። አዘ ጀማል፣ ይሀደ ትብል ህሌከ? ህዳይ ሻፍግ ላቱ ይሀዴ፣ ወዲብ ምስተቅበል ርእዩ። መድሐሪ ሐዜከ ምን ገብእ እለ ልብለከ ህሌኮ ውዴ፣ ወመርገሜ ተሐዜ ህሌከ ምን ገብእ ስእለኒ። ይባ፣ አነ መድሐርካ እንዲኮን መርገምካ ከፎ ሐዝያ። ላኪን በክት ሀበኒ ምስል ርሕየ እግል እግመ ቤልከኩም። እለ እንተ በክት፣ በክት ዲብ ትብል፣ በክት አስክ ምዶል። ሐሬማ፣ ለማለ እት ድካን ተሸቂ ዐልከ ሕጻን ከበሮ ህለ እዩ። ሹ ሕጻን? መንሱር ወደብየ አዳላ? መንሱር ከማን ትብል ህሌከ? እሊ ጅነ ኩሉ ረእሱ ዲብ ቤት ልግበእ ወዲብ ድካን እግል ልቅረብ አለቡ ብህልከ ዐልኮ። አዜ ሸረፍ እንደ ሀብካሁ ድካን ተሸቂ ህሌከ? አላሁ አክበር! አላሁ አክበር ትግባእ ዲል ሕጻን ለህይ። ለጅነ ለመንጎገይ ለናጥል በዐል ኢሴመ። ሕጻን ለህይ እበ ህኮት ኩሉ ረእሱ ሽንቱ ከደን ኢለህይብ ቤለው። ጀፈርኩም ኢተቅሩቡ። አሪሞ ሌጠ አሪሙ። ዐጃይብ! በጋ እሊ እግል ቅርብ እንተ ትቡ ዲብ ህዳየቱ ብጉሳም እግል ኢለኩም ሐሰት ቱ? ከፎ ሐሰት ገብእ? ሳብሪን ሳብሪን ተ ወመንሱር ናጥል በዐል ኢሴመ ሰበት ቱ ሽፍርዬ እግል ልቅረብ ይሐዝዮ እብለከ ህሌኩ። ከላስ ተትቃርቡ ህሌኩም ምን ገብእ መንሱር ለረይም እቡ ወሳብሪን ለትቀርቡ እቡ አለቡ። መንሱርማ ምን አጋኔኩሙ ወአሬምኩሙ ተሐምቀ እንዲኮን ምን ተቀርቡ ግራው ኢተርፋ። እንተ ጅነ እላ ገጊት ምሸት ኣርዮ ኣለክ። ስምዓኒ እብለካ ኣለክ። ስምዓኒ። ከላስ፣ ህገያ ታታ። ለተሓዝዎ ቅርብ፣ ቅርብ ኣማን ጋእ ምን ገቢ፣ ክልኦት ሓው ይትፈናቱ። ከማ ኣቡየ ጃብር ለቤለያ፣ እትቀበል ተሳብሪን ክመንሱራ ሕቸ ሆቦ። ይኸው፣ ይኸው። ምን ትብለ ኣለኩም? እሊ መንጎገይ ወጣጣላ፣ እለ ልኡለት ለትመስል መንሱራ ለትተምነ ለሌካ። መንሱርማ ክል ዓዱ ሉልቱ። ሐሬ፣ ኣቢዔ መርክዕ፣ እንቱም ረቢ ፍርሁ። መንሱር ይትኣምሮ። ኣፈቀዌኩ፣ ላምዕል ምስልካ ተድካን ለጸንሐኒ ኢኮን፣ ሐንቴለ ባንኮ እንደ ሉሽካሁ፣ ገለ ተሰቲ ዐልከ ከማን እየ እንደ ትረሳዕከ። እሊት እሉ እምብል ህሌነ። ከላስ፣ መንሱር ኣበጣረ ዲብ ኣና ወረሴኒ፣ ድካኘ መዓላቱ ገብኣ። መደም ረቢ ልስዴ፣ ወአና እብል ጀህት አክርያ እግል ዔርቱ፣ ወእንተ ጀማል ህዬ መድሐር ዋልዴንከ ንሳይ እባ። ከላስ፣ ባረከለ ፊኩም አቡየ መርኬ። ጋንሑና፣ እንሻላ ከበር ኬር ነስእለኩም። አዜ ከመለ ህዳይ አማትና ኢትቅበው። ክምሰላ ህዳይ መኒር እትለ ወዴኩና ተይቲደው። ሞዴናኩም አቡየ መርኬ። ለአዳም አምዕለ ህዳይ ልሻቀል ኢኮን። ብሩ የግባእ። አጀኒት ምስሉ እንደ ዐገልኩኒ፣ ምነ እደየ ግለች ኢወደዋ ለነብራ፣ ከዲብ ከደን ብራቂ አትረፈውኒ ምነ። ዮም ዓመት ላኪን ምስለ ዕጋል ወለ መሻይክ ምስሎም ዐግሉኒ። ደሐንቱ አቡየ መርኬ፣ ረቢ ዲቡ ለአብጽሐና፣ ዲቡ ከም በጽሐና ንርእዮ። ወሊመ ጀማል፣ ረቢ ልሰክሮ እንደ ቤልኩም ደዓው ደውሉ። እንሻአላ ረቢ ትኬር ለህድይ እባ። ንዓንታ ኣየ ገይስሌከ፣ ኣነ ኡምከን ሐዜካ ኣለኒ። ገሴ። መለይ ኣነ ምህመቸ ኣንበትኮ። ዓመቸ ራየት ተማም ሐረሽኳ። ወለተ ተይቦም ይመስለኒ። ባረከላ ፊክ ጀሚላ ሕጂ። እብ ኣማን መስኔት ለትወድያ ትወድሌኪ። ኣዘ ላኪን እግለ ወእግልኪ ለትነፍዕ ምህመት ራክበት እሌኩ። ያኸ፣ እንተ ወጀማል ምህማትኩም በዝሓ። እዚ ህየ እግልየ ወእግልኪ ለትነፍዕ ምህመት ረከብኪ። ኣስእሊኒ ተስኪ፣ ኣነ እት ለነፍዓኒ ወእት ለይነፍዓኒማ ከም ሰደት ኣምርማ። ኣምር፣ ኣምር። ሔሳስና እት ገልደትና ትከዓ ልብል ዓለ ኣቡየ ኖራይ። ሔሳስና እት ገልደትና እግልካ ኣሐዘሌኮ በስ። ያኸ ሻቐልኪና። እንዴት ትፈላሰፈ ኣስእሊና። ተማም። ኦሮት ሕጻን ህላ ምን በራ እግልየ እንደ ለሐዘ ለመጽእ። ወኣነ ሄኒ ክምሰላ ትርእይኒ ለህሌኪ፣ ምስል ጀማል ዲብ ዕላቀት ሻም ኣቴኮ። ወገለድ በይአኮ እግሉ። ከምን ውደዩ? ኣፈይ ሐዜከ እዩ ትቢሉ። ቀስብ እግል ንስአኪ ሚቱ። እለ ኢኮን ለምሽክለት። ለምሽክለት ዐጀ ፋትያሙ ኣለዉ ወራድያሙ ኣለዉ። ኣነ ሄኒ ምስል ዐጀ እንዴ ይትበአስ፣ ሑድ ሑድ እግል ትባላሕ ምን ሐዘ ኣለኩ። እብ ከፎ? እብ ከፎ ልብል ላብብ። እለ ሕጻን ምስልኪ እግል አትአምሮቱ። ማሻአላ ወትባረከላ፣ እንቲ ምንዬ ትገርሚ፣ ወመዓመለት በዓል ሻም ከማን ሰኒ ኖዴኪ ለትአሚረ ወለሱግ እንቲ። እግልኪ ረአ ምን ገብእ ዲብዬ ኢልትወለብኒ። ወብለ ሄን እንቲ ትትአከብ እግልና። ኣሃ። ሔሳስና እት ግልደትና ይትከዓ። ኣዜማ በዓል ካሪች ተምኔ እግል የሌኪ። በዓል ካሪች ማምለ ምን ክልአት ረፌኒ። ከምሰለ ናይ ቀዳም ኦሮ ጀባብ ምን ገብእ ሄኒ። ያ፣ እሊ ዲ ጀባብ ኢኮኒ። ኣነ ዛቸ ዲብ ዕላቀት ሻም ኣቴት ምን ይገብእ ምስል ጀማል፣ ወኢላወስኮ ምኑ ንበስ። ስምዒኒ፣ ወእንተ ጀሚለ ፋቴት ይሌት ለቤሌኪ። ኣሃ። በጋ እንቲ ኣነ እንዴ ኣምር በዓል ሻም ዋይደት እሌኪ፣ ያ? ኣነ ውትሕዱ ስእላም ይሌናኒ። ኣነ ፈትዩ። ወቱማ ከም ፈቴኒ ተኣከድኮ። ወቅቱ ከም ተመ እግል ኣስእለኪ ፈቴኮ። የይ ጀሚላ፣ ሳክት ሳእዮታት ይትንበር እግልኪን። እሊ ሕጻን ለእግሉ እብለኪ እሌኮ፣ ዶክቶር ቱ ህቱ ለሐይሰኪ። ያኸ ኣነ ረቢ እትሊ ፈዳዲታ የልውድ እግሊ። ህዳይከ ለዶክቶር ምን እገርኪ ለተረፍኮ ለዘመን ለህይ ሰሪና። እት ዶክቶር ይትበሊኒ ወዳይሬክተር። ከዶክቶር ምን ገብእ ወዳይሬክተር ምን ትትሀደዩ ምትገብኢ? ናዲ ሕቼ እንተ ኣምርቶም ኢሌኪን። ዳርሰት እግል ትግበእ እባ እግል ልበሎቱ። እላ ደኣማንኪ ትልቡላ። እባ፣ ምሽ ለሓኪም ማይ ስተይ ቤሌኩም፣ ይትረስዑን፣ ማይ ስተው። ኣይዋ ሕልብዬ፣ ዐድና ካብ መሓባል ዐንከቦት ትብሕደ ቅቡልቱ። ኣዋልድ ሓሎታትካመ ትቀበልተ ሁዱያት። እለ ዐድና እንሱ ወተብዐቱ፣ ምን ብዕደት ገቢለት ኢኮን፣ እነ ረዪመ ፍርዐትና ሃድያም ይሕነ። ከእሊ ሰኒት ይባ። ምን እለ ተሐይስ መህሌ? ኣዋልድና ሕኔት ብዕድ ለሀድየን፣ ውላድነ ለሀድወን። ወውላድናመ ሕኔት ብዕድ ለሀዱ፣ ኣዋልድነ ለሀዱ። ኣነ ላተ እሊታት ይአይዱ። ኣይወ ወልየ፣ ህግየ ኣቡከ አፎ ይሰምዕ። ሰብ ኣማን ወሰብ ኣትቃራብ ውላድ ገአኩም ገብእ፣ አፎ ለን ኣዋልድ አብየ ጃብር ኢሰትዉ። ኣዋልድ ኣቡከ ጃብር መን ለሀድየን? መረድ ውራሰት ብዲበን። እሊ መረድ እሊ ናይ ውራሰት ተሓቆ ትብሌኩም ዲብ ኩለ ዐድ እላ። ወክል አቃርባ ተህዴኩም በደል ለሐስስ ልትደቀብ ገይስ። ህተን ምን አቦተን ዋርሳቱተን። አዋልድ አቡከ ዳላ ላታ ክሉ ረእስ ያለበን። ወአቦተን ምን ዐድና ታማሚ። ዐቢ ምን ዐድናታ እግልና ዐመትናታ። ያ ጅና ስማዕ፣ ትረአስ ሕማምና ሕማም ይትወስከና። ትም በል። አዮቢ አነ ህግየ አቡከ ስማዕ ወለቤሌከ ውዴ። አይዋ፣ ወልየ ገአከ ምን ገብእ ህግያየ ሰምዕ። ወይ ፋሊ ሐቆ ትቤ ህዬ ግረ እላ፣ አነ ወእንተ ከም አብ ወወልዱ ይሕነ። ከምኡ ትብሉኒ ሌኩም? አብ ቀስብ ትብሉኒ ሌኩም? አብ ቀስብ ልግበእ ወአብ ቀልብ ህግያየ ስማዕ እብለከ ህሌኩ። ግረ እላ ህግየ አለብየ እከ። ይባ፣ ስምዓኒ፣ ስምዓኒ ይባ። በስ፣ ሐተ ህግየ። ወተ አሸናኒ። አሸናሁ ጀማል ወልየ። ከላስ አሸናኩም። በክት አቡን ምስርሐ ግድግሜ። በክት አስክ ምዶል። ሬመ ምን ገብእ ሳምን ግል ሕለፍ አለቡ። አላህ ፈራጅ። አዛነ ድኳን ግድጊስቱ። መለይ፣ ሐቆቀት ብከ እሊ ወድ እብራሂም ለወለትከ ለሐዜ ዐላ። አይዋ። ወይን ጋና? አይዋ፣ ወላሂ። አዳም ምስክ ነቅስነ ዲኮን፣ እግል ጋንሆቱ። ሐረ ግብይ ይበላል። ሐረ ሰምዕ ነገር እስ ያኒ ማና ግል ድውል፣ ከም ምስምሰል ናፍዓው። መሳምስ ለሐዜ። ህቱመ እንደ ዛህጀ ምነ ለቤት፣ ዮም ምስል ዐብደልዐዚዝ ወልየ ሱግ ፋግርቱ። ምነ ዶል ዕቅቡላም ጸነ ምራይከ። ከላስ፣ ከላስ፣ ከላስ በቃ፣ ጋንሆት ዋጅብቱ። ከላስ እንሕራ። ሃዲ በቃ። ጋንሆት ዋጅብቱ። ወንትሃጀክ ባኩ ወቴለሉ እንደለ። ሰለለ፣ አነ ከማን እምበል ወድ እብራሂም ቱ፣ ኩሉ ረሲነ ምሩኒ፣ ምኑ ይነ እንድፋገርቱ። ሐረ እሎም ውላድ ካርጅ ከማን ርኤካ፣ አገ አደብ ይስኖም። ይስኖም? አይ። ሰሩ ገለ ለሸባብ ኬን ለሀላ፣ አይዋ። ከምረት ወሐሺሽ ለመድ ቦም ቤሎም። እዛነ ሰምዓትና እንዲኮን ዕንታ ይሬናን። ላ፣ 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 ላ። አትሌታት ጅፍሩን። ህፃን ዶክቶር ቱ ወዓቅል ቱ። ላኪን ናይ ልቡን ይደሌኒ። አነ ምን ዓለም አቡሁ፣ አምበኒ አቲ አነ ማና ህጀ ልቡ ላኪን ፈሪ ሌና። ደሓን፣ ደሓን፣ ቅረጸ መዘበገስን። መርሐባ፣ እስከ በስ። መርሐባ። አዜ በስ ለሐል ምን አቡየ ረመዳን ግርከቡ ቤ። ሀሎ፣ ሀሎ፣ አቡየ ረመዳን። አዜ እግል አቡየ ርከቡ ወልፉሙ። ለህዳይ እሊ ቁሩብ ወቅት ልብል ህለ። ቻው፣ ቻው። አባርሄት። መርሐባ መርሄት። ሽቁል ከፎ ሀላ? ሽቁል ላቱ ገደፈ። ረሳዕናሁ። አብ ረሳዕኩም። ጀማል ሀየ መዓሉ ድካን ገብአ ህሻኩ። ዓፍየትነ ኢትረከበት። አባርሄ። አናመ ዋልዳይት አነ ኢኮን። ምስል ምን እንገመል ሐይስ። ከመ ትብሊ ህሌኪ አዜ? ምን ወለት ሑየ ወኬን ዲብ መን እግል እትፈረር እግሉ ተሐዚነ ህሌኪ? እሊ ጅነ ምራዱ አፎ ኢነተምም እግሉ። አፎ አብ ንየቱ ይንሰአሎ እብለኩም ህሌኮ። ወልዴነ ምን ወለድናሁ። ህቱቱ ንየትነ እግል አትምም ግነ ለብዲቡ እንዲኮን፣ ሕነ ኢኮን ንየቱ ነአተምም እግሉ። ማትሕስ ሰኔት ተ። እሊ ጅነ አፎ ምራዱ ኢነተምም እግሉ። ከአዜ ዲብ ምን እግል እትፈረር እግሉ ተሐዚነ ህሌኪ? ምነ ሓስበ ለህሌኮ ወኬን ገብእ አለቡ። እለ ናድያ ወለት ሳልም ዲብ አፎ ኢንትፈረር እግሉ። ስነቱ ተ ወግርም ተ። ማሻአላህ ወተባረከላህ። ናድያ ወለት ሳልም ትበይ፣ እሳት ተንድደኪ። ናድያ ወለት ሳልም። አሳልም መሃዲትነ ሚቶም። ሕነ ህቶም ክልኤ ዐድ ሕነ። አብ አብ ኢንትራከብ ወአብ እም። አነ ግድም ለወለት ፈትያ ወፈትዩ ርኤኮ እንዲኢኮን ብዕድ ኢኮን ንግስነ ምንኩም። ሰምዒኒ ህሌኪ፣ ሳብሪን ሕጻያ ወህዳያ ምስል ሰበት ቱ፣ ምን ፈጅር ምን መድረሰት ትብጠር። አነ ህግያኩም ትትፈረግ እዬ ይህሌት። አነ ለኢትገመየኮ እቱ፣ ወሳብሪን ወለቼ ለኢቀብለቱ ህዳይ ከፎ ገብእ? ኸላስ፣ ግረ እለ ሐረ ለቀብል ሽእ ይሀላኒ። አንስኢነ ወእግል ህዳየ ትዳኒ። ስምዓኒ፣ ሳብሪን ወለቼ ገብአት ምን ገብእ፣ እምበል ጎማቼ ወእምበል ረዳሀ ለትገብእ አለቡ። እንተ ወሑካ በይንኩም ለገሜኩመ ጎማት አላ። መስኪን ገልከ አዳላ። ዎ አዳላ። ምስ እምካንያትከ። ደሓን፣ እለ ገብአት ምን ገብእ፣ አነ ወእንቲ እግል ንትርኤ ቱ በስ። ሳብሪን አናቱ ለዋልደቶም ኖራይ እግል ንትርኤ ቱ። አነ ወለቱ እየ። አማንኩም ቱ። እብ መናወየት ገብአት ምን ገብእ ህዬ፣ አናመ እግል ትርአውኒ ቱ። በስ ምን ክልኤ ሐተ እግል ትሕሬ ቱ። አው እግልዬ ወእግል ወለቼ፣ አው ሄኒ እግል ኖራይ ሑከ። በስ ከፌነ ምን እሉ መትዋላይከ ወምልክ ሑከ። አነ ህዬኒ፣ እብ ህግያከ ወህግያ ወለትከ ቆንዬ በደልኮ ምን ገብእ ትርኢኒ በስ። ደሓን ቱ፣ አናማ ለኢትገሜኮ እት ህዳይ ከምሰል ኢገብእ እመነኒ በስ። ደሓን። ውይ፣ ዘመትኮ! መንሱር! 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 ውላድ! ውይ፣ ዘመትኮ፣ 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 ዘመትኮ! ውይ፣ ውላድ! ውላድ! ያ ወሊ ጅና ድባህቱ ለሐዜ እሲት አፎ ኢንትፈረር እግሉ። አፎ ምራዱ ኢነተምም እግሉ። እለ ዐድና ከፎ ከም ልትሃዴ ቆየት ብኪ፣ ምን ሐውነ ወሐማትና እንዴ ሬምና፣ ዲብ ሽወ ዐድ ንትፈረር ርኤኪ ነትአምር። ያ ጀማዐ፣ ምን ገብእ ሌና? ወለት አዳለ ብለ ደረሰይት ተ ወብለ ንኢሽ ተ። ሐር እሊ ጅና ኖሱ ለፈታየ ወለፈቴቱ ዲቡ፣ እግል ምን ቀጭቁጭ ህሌና? ወለት አዳለ ሰኒ ንኢሽ ተ። ሐር ሀየ ልሰዕ ልበ ወቀልበ ኩሉ ዲብ መድረሰተ ሀለ። ዲብ እሊታት ይህሌት ንለ ወለት እለ። መን አሸየ ወለት አዳለ? እግል መን ግትሄበ እንዴ ቤልኪ ቱ ለበክተት ሰብረ ህሌኪ? ኮቱ ሐቆ ኢረዳያ፣ እንተ እንዴ ሜረፍከ ትህደው ልትሐዘ ሌከ? ፍተው ወእበው ሳብሪን ወለት አዳለ ህታተ እሲቱ፣ አስክ ብዕደት ይእፈረር እሉ። ወሌ ገአ ምን ገብእ ህግያየ ሰምዕ፣ ወለኢሰረታ እንተ ለእሲት፣ ወእንተ ለረመዳን፣ ሸርኩም ክልኡኒ። ረመዳን እግል ሰኔትና ወሰኔት ጅናና እንዴ ሐስባቱ ልትሃገ ሀለ። እኪት ሚ ቤለ? ሐር ሄለ ወለት እለ ጥፍለት ተ። ጥፍለት ተ። ጥፍለት ትግበእ ወኢጥፍለት፣ እሲት ጀማል ህታተ በስ። ኖራይ ሸይጣን ዐውዝ ወረቢ ፍረህ። ሐረ ናመ ሕኩመት ኢተድሕነካ። ሕኩመት እት ውላጄ ሚ ተአውደኒ? ጀማል አነ ወለድኮ እንዲኮን ሕኩመት ወልደቶ። እንተ ጀማል ምን ወልድ ሕኩመት ኩልነ ዋልደተ። መስኡልየት ናይ ኩሉ ሸዐብ ህተ ራፍዐታተ። ደሐን ወሰላመት ኩሉ መዋጥን ለትትመራሕ እቡ ቃኑን በ። ወእሊ ቃኑን እሊ እት ኩልነ ልጠበቅ። ወመድረሰተ ህዬ? እለ ወለት እለ ምን ድራሰት እንዴ አፍገርነ ህዳይ ምን ንብለ ትትከበተነ? ናይ መድረሰት ትእዘም ምኑ ዲናቱ ነፈግረ ምኑ። አሃ፣ ደረሰይት ምን መድረሰት እንዴ ነዘዕከ ወሐር እብ ቀስብ እምበል ምራድ እግል ተትህድያ ትሐስብ ሌከ? ገሰ ኖራይ፣ ጎማት አስኒ። እለ ጎማት ለኢትናፈዐከ። ደሐንቱ፣ ጎማቼ ምስልዬ ህሌት። ገሮብዬ ንየት ዋዲ ሰበት ሀላ፣ እዘ በስ ተሓገሉኒ። ተአዘምነ ምንኩም፣ ጎማትኩም እለ ገአት ምን ገብእ ሐደግናኩም። ተሓገሊነ በስ እንተ ወወልኪ። ቁልብ ገአኩም ግና። ላ ሐውለ ወላ ቁወተ ኢላ ቢላህ። ምንኩ። ደሐንቱ፣ ጀማል እበይንከ ዋልዲ እንተ። እለ ሐቅበት ጎማትከ ደሐንቱ። ተሐይስየ ምን በዕዳተ ኢኮን፣ እዘ ግድም ግስኮ። ደሐን ወዐለ። አባይከ ሊግስ። ወላሂ ትሻቀል እንቲ ነብሕች። እንተ ወጀማል እንሻለ ምራድኩም እግል ልትመም እግልኩም ቱ። ወላሂ ረቢ ሊደያ በሊ ጀሚለ ሕቼ እንዲ ኢኮን። አብየ ኖራይ በስ ህግየ ቤለያ ምን ገብእ ተወዝ ኢልብል ምነ። ወላሂ ህቱ ሚ እናስ ቱ እግል ውላዱ ኢለሐስብ። ወሐር እብ ክኒታት ለመጽእ ህዳይ አክረት አለቡን። ተይ ዘመን ለዐይሽ እለ። ከንዶ እግሎም ሚ ደሌኮ እግሎም አነ። ኩሎም ለዐዶም ክምሰልሁ ቶም። መውላድ ናይ ቅሩብ ኢገአ ምን ገብእ ምን መውላዶም ረይም ኢገይሶ። አማን ተሐይሽ ጀማል ከማን በርደ እግሎም። ከጂብ ሚ ኢወደ ሚ እግል ኢደት ሐዝዩ ህሌኪ? ሚ ኢወዴ እናስ ቱ። እለ እንቱም ጻመ ሌኩም እሲት ይሐድየ ልብሉ እግል ክል ሀዴ። አለ ጀሚላ። ክለ መቀላል ታ። አነ ወጂሚ ክልኦት ታማም እኪቶም ወሰኔቶም ለልአምር ሕነ። ዓዲ ረዳ ናይ ኦሮት እንዴ ኢንረምቅ እት ቀደም ሰለስ ሸዋሂድ እንዴ ግስና ዐቅድና ግን እሰር ሸሪዐት መ ሰምሖ እግልና። ክላስ ሚ ትጸበረ ሌኩም አፎ እለ ኢትወዱ። ክእለን ሐዚ ህሌና እንቲ ጀሚላ ሕቼ። ሕነ ዐድና እንዴ ኢንትፋገር እብ ከፎ ዲብ መፋሀመት እንበጽሕ ቱ ንሐስብ ለህሌና። ሐረ ሄኒ ህዳይ ረዳ ናያ ክልኦት ለልትሃደው እግል ልግባእ ምንመ ወጅብ ቡ፣ ዐድ ለኢልትሓበር ዲቡ ህዳይ በስ ኬን ቤሉ። ጠምጠም አለቡ። አምር አልዋቅዕ ከም ሐከምኩም እንቶም ኖሶም ወመጸውኩም። ወላሂ ለአወላይ ሕርያነ ኢኮኒ። ሕነ ለትትቀደረና ብዕድ አግቡይ ኩሉ እግል ንጀርብ ቱ። ሐረ ሄኒ አምርቱ እንዲ ኢኮን፣ አኺረን እግልና ለትሐይስ ታ እግሎም ለትሐይስ። ኖሱ አቡየ ኖራይ ምስል ጀማል እት ልትናከሽ ለሐምም እለ ቤሎ። ሚ ትብሊ ሌኪ? አላ፣ ሕሙም ህለ? አይወ ለሐምም እለ ቤሎ። ያሬት እሊ እናስ እሊ ማይት ወገብአ፣ ኩሉ ብሰበቡ ቱ። አስተግፍርላ፣ አስተግፍሪ ጀሚለ ሕቼ። አባይ አቡየ ኖራይ ምስኪን። ሐረ ሄኒ አብ ጀማል ክምሰልቱ ትትረስዒ ሌኪ መስለኒ። እንተ አቡየ ኖራይ ምን ትብሎ ህቱ እግልክም እለ አቤ። አነ ገድም እግሉ ኢደራሕ ቅነጽነ ኢተአኽሪኒ ምሽዋር እለ እግል። ምን ማለ ሩሕ ይዐላ። ለላሆት እንደ ወጀዕ መየይቶ። ኖራይ ዛንተ ዐዶር ሕንቃ። ግን ሴማ ምን ቤኑ ሰምዕና በዶንክ። ማለት ስኩም ዲብ ገይስ ዐጅቤ ዐላ። አዳም ዛንተ መሐንተም ከም ከምዖ ስም ብዶን ነበር። እሊ ሕማም እሊ ምዕል በኪተት ይትለማቱ። አዳላ ረቢ ርፋዕ ምኑ እንዴ ቤከ ደዓው ደግሉ ሐሰብከ። ጣሕ ኖራይ። እና ተማመነ ፍሳ ህምረት። ይኸው፣ ወስደን እናሰኛ ዕያደት ንዩ ስማዕና ጦግነ ምን ወደህኔን። የላ፣ የላ፣ ሊጊስ፣ ኦኬ፣ መጃሃዛ ለኩም። የላ፣ የላ፣ ሊጊስ። ኖራይ። የላ፣ ይባ። ሰደና፣ ሰደና፣ ጣሑ ካንተ፣ አብሽር፣ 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 አብሽር። ሰደና፣ ጣሑ ካንተ፣ አብሽር። አብሽር። መለከልከል አወኒ። ማሚ፣ ሰኑ ዕላሚ፣ መርሐባ፣ መርሐባ፣ ሰኑ ዕላ፣ ሰኑ ዕላ። ስልሓ፣ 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 ዋልጂ ከዳብያ። ሚቶ አቡዬ መጻይማ። አቡኪ ወአቡኪ ኖራይ እስብዳለት ጋይሳም ኣሎ። አቡዬ ኖራይ ምጋይማ። አዜማ ሐማ። አቡኪ ብተለፎን ደሓንቱ ሸባ ሀላ ቤሌና ወደርብ ዋድያም እትለው ቤሎ። አላ፣ አለ ሕማም በስ። ደሓንቱ ይትሻቀሊ። ሸር አለቡ። ክሕና ይማ እምበለይ ሁመን እንደብና። ረቢ ብና። ምትብልሌኪ። አዋዕ ምን ላው ሐር ለህጊ አላ ደጊመ። በስ ይማ ዮም አነ ምስልክ እንደግስኮ ግልጋንሖት። ይሄይ ወለት። አደብ ውደይ። ሰምዒ ንህሌኪ፣ ሳብሪን ሕጻያ ሁዳየ ምስል ሰበቱ ምን ፈጅር ምን መድረሰት ትምጣ። አነ ህግያኩም ትትፈረግ እየ ይህሌ። አነ ለኢትጎሜኮ እቱ፣ ወሳብሪን ወለቸ ለኢቀብለት ሁዳይ ኮፈ ገብእ። ኸላስ፣ ግረ አለ ሐር ለቀብን ሽእ ይሀላኒ። አንስኢነ ወግል ህዳየት እዳኒ። ይማ፣ ደሓንኪት እዮም። ሆትም ትበይ። ደሓንቱ፣ ወሼቱ። ይማ፣ ዮም ለወዴናሁ እምትሓናት ኩሉ ደፈንኩ። ሚእቲ ደፈንኩ ልቡል ህዬ። ኩሉ 10 ምን 10 ኣምጸእኩ እምበል ማት። እስእየ እትካሕልብ እየ። ሸር ሓስድ ልክለኪ። ኣክረት ትስነቀሰ ኣክረት። ዮም ምጋብአት ሌኪ ይማ፣ ሆትም ትበይ። ወሐረ ርኤኪ ይማ፣ ሕልምየ እማ ሄቼ፣ ዲብ ቤት ሰኔት እግል ንስከን እተምነ። ወአቡዬማ ምን እለ ለአንጎጋገ በልህለ ዐጀለት እንደ አባራ፣ እምግሳይ ክም ነብር እግል ኢለሐዜ። ዐብት ወዲያ፣ ሸር ሓስድ ልክለኪ። ወዕምር ጥውል ለህበኪ ወለቸ ፈዳቤት። ሚቲ ይማ ሸር ሓስድ ምን አብዛሕክዮ። ወሐረ ርኤኪ ይማ፣ ክም ናይ ዐድ አቡዬ ሳልም ዐባይ ሳሎን እግል ንዛቤ ተአዋይ። አሃ፣ ወአሰሩ ህዬ፣ ሸር ሓስድ ልክለኪ በስ። ወሐረ ሄኒ ፍላት ስክሪን። ወሐቆ ህዬ። ወሐረ ሄኒ አካን እንደ አጀርኮ፣ እብለ ማሄቾ፣ እብለ ድካን ዶዴኮ መናበረትና እግል አስነሐሴ። እስእየ እትካሕልብ እየ። ረቢ ዕምር ጥውል ለህበኪ ወሸር ሓስድ ልክለኪ በስ። ቀደም ለሃ ወለሃ ላኪን ይማ። በስ ዮም ሰፍረ እብ ማይ ተትሌኩ። ወዮም ሳሚያ ሚቱ ትም ምን ትቤ። ዮም በላዕለት የግሩሽ ፓኒኖ ዛቤኮ እግላ ከባቱ። እላቱ ከቦቱ ከበርና ይነስአት ዮመተ። ሄሎ ዓብዱልዓዚዝ፣ كيف حالك؟ መኪነት ከፎ ሌት? كويس، يلا، ቻው፣ ቻው፣ ቻው። ረቢ ለክርዑ ለዐጃይናት እሊ፣ ዮም አስክ ከመድረሰት ዲብ ለውሀሌ፣ ገበይ ከልኤኒ፣ ሕልፈት፣ ሕልፈት ለከልኤኒ ረቢ ለክርዑ። ውላድ ኖሰ ሐቆ ኢልትዓወን እቡ፣ ግልቡ ወሉዱ። መድረሰት ፋይደታ ዐባይ ታ ብዕቤ መርኬ። አምራማ ህሌኩም። በው፣ በው፣ በው። መድረሰት ሙ ፋይደት ብዲባ? ፋይደት ዲብ ሐርስ ወንዋይ ህሌት፣ ሐርስ ወንዋይ። ላማ ንዋይ ወሐርስ አብ ዕልም ወድራሰት ምን ትወድዮ ትሰኒ። ንዋይኩም ምን ሐምም ሐኪም ንዋይ ተሐዙ፣ ወግራኩም አንበጣ ምን መጽኡ ደዋ ተሐዙ። እለ ህዬ እምበል ድራሰት ወዕልም ኢልትረከብ። ያ፣ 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 ያ። ኢትግባእ እተ። እሊ ትብል ህሌከ በላ፣ ሌላ ናሳ እንደ ላሳ ለሐልፍ። ወሐሬ አዳም እብ ሔሳስ ሐሊብ ወስጋ ይዐባ ምን ገብእ በላሽ ቱ። እብ ከፎ? ሕማም እት መዳይን ሀላ አምላካ ሌነ። ሕና ክል ገደር እንበላዕ ብዒ መርኬ። ዐቢ ክል ገደር ባሎ። እሊ ድራሶታት ትብልል ዐልከ ህዬ፣ ኦሮት ሐኪም እንደ ቤለው ክም አምጻውናቱ ዲብ አትዋለዶት ናይ አንስ ካስአ። ወሕና ትራስኤና አዝማ ምኔነ። ረቢ ለክራል ሓለት እለ። እሲት እሲት ተወልደ ዲኮን፣ እናስ እንስ ለአትዋልድ ዔብ ትለ ዔብ። ሚ ትብሌኩም ብዒ መርኬ? ሐኪም እሲት ኢለወልድ ትብልሌኩም? ረቢ ለአትሓይሰና ቱ፣ እናስ እንስ ለአትዋልድ፣ ርያመ ይሕና ወሳምዓመ ምን ኮርት አለ። ሐካይም ሕገን ራግዝ ወሐካይም ጀለኮዝ ተዐልግ ዲኢኮን፣ ሐካይም ሞልዳት እንደ ገት እንስ ተአትዋልድ፣ ክል ረእሱ ርኢት ኢኮን ወስምዕት ለአትሓይሰነ ዲለ ድራሶታት እሊ። ሰኒ መንኮር ኢኮን አብዔ መርኬ፣ ዕልም ቱ። ተብዐት ልግባእ ወአንስ ኦሮክ አብ ተከሱስ ሸቄ። እለ ህዬ ዲብና ሌጠ ኢኮን፣ ዲብ ዐለም ምሉእ እትላ ተብዔ መርኬ። ዐጃይብ፣ ዐጃይብ። እት ዐለም እላ ይረኤኮ ኢተርኤኒ፣ ሕጭረምር ተቤለው ሰብ መሰል። አነ ህዬ ዲብና በይና ሀለ ነመስል ዐልነ እንዲኮን፣ እት ዐለም ክለ ሀም ሀለ ላተ ደሐን ትጠየቁከ ደሐን። ልብዬ ፋጥን ወሓሪ፣ ወአዳም ሴማ ኢዳሊ። ልብዬ ፋጥን ወሓሪ፣ ዓሜካሊ። አና ግልዬ ምካሪ እምበል ሞላድ ለጫሪ። ሓያት እድንያ ሕብር ትሓይስ ረጠት ሓዘዎ ርድዋ። ቲላ ናይ ፈራ ሄራረይ ለሓፈቶ ኣማ። እለ ኣፍካር ባሊ ጻንሕ ምን ነባሪ ሓቴሁ ይደሌኮ ዓሜካሊ። ኣነ ግልየ ምካሪ ኣና። ሞላድ ሓባል ዓንከቦት ኢባልሑ እብ እዴ ሻሙነ ደሚርቱ ዲብ ኣስራር ልብ ልሰቴ ውሒዝ ሓቴ ገበዩ ምዶል ደራግ ልትዓዴ ሻሜ እምር ስለሉ ምን መርበዩ ይበዴ። ኣና ምን